ມື້ນີ້ຍາຍດວງໄດ້ມາ ຊິມາທຳຄວາມສະອາດພີ່ນ້ອງ ບໍ່ໄດ້ເຮັດດົນແລ້ວ ຄວາມສະອາດເນາະ. ມື້ໃດກໍໄປໄຮ່ໄປໄຮ່ ໄປເຮັດນັ້ນເຮັດນີ້ ຫາໃສ່ປຸ໋ຍໃສ່ຫຍັງນຳໄຮ່ນຳພູເຮົາເນາະ. ຊ່ວງນີ້ກໍເປັນໜ້າເຮັດໄຮ່ເຮັດນາ ກໍເລີຍຫຍຸ້ງຍາກແດ່ ບໍ່ໄດ້ມີເວລາເຮັດ. ມື້ນີ້ກໍເລີຍຊິມາຈັດການ ຈັດການຈັກໜ່ອຍພີ່ນ້ອງ ຈັດການທຳຄວາມສະອາດນຳເຮືອນນຳຊານເຮົານີ້ລະ. ວົນໄປວົນມາຢູ່ຕາມນີ້ລະ ຍາຍດວງມື້ນີ້ພັກຜ່ອນເນາະ. ພັກຜ່ອນກໍບໍ່ໄດ້ພັກດອກ ຜ່ອນກໍໄດ້ເນາະ ກໍໄດ້ເຮັດຢູ່ຄືເກົ່າ. ພັກຜ່ອນກໍຄືເຮັດງານບ້ານ ຊັກຜ້າຊັກແພແດ່ ກວາດນັ້ນກວາດນີ້ ມ້ຽນໝ່ອງຫັ້ນໝ່ອງນີ້ ຈັດໃຫ້ມັນສີເຂົ້າທີ່ຈັກໜ່ອຍພີ່ນ້ອງ. ເພາະວ່າບໍ່ໄດ້ເຮັດມາດົນມາຫຼາຍມື້ແລ້ວ ບໍ່ຄ່ອຍມີເວລາອີ່ຫຼີເດີຍາຍດວງ. ມື້ນີ້ກໍເລີຍຊິມາຈັດການທຳຄວາມສະອາດ ທຳຄວາມສະອາດຫ້ອງນ້ຳຫ້ອງໃນເຮົາ. ຫ້ອງນ້ຳຫ້ອງໃນກໍບໍ່ປານໃດດອກພີ່ນ້ອງ ເຮັດສີໃຫ້ມັນພໍເບິ່ງໄດ້ແດ່ເນາະ. ຈັດໝ່ອງຫັ້ນໝ່ອງນີ້ ກວາດທີ່ຫຼັບທີ່ນອນ ມ້ຽນໝ່ອງຫັ້ນໝ່ອງນີ້ລະ ຢູ່ນຳເຮືອນເຮົາ ໃຫ້ມັນເປັນທີ່ເປັນທາງຈັກໜ່ອຍ ພໍໄດ້ເບິ່ງໃຫ້ມັນສະບາຍຫູສະບາຍຕາແດ່ຈັກໜ່ອຍເນາະ. ກິນເຂົ້າກິນນ້ຳແລ້ວກໍມາຈັດການເຮັດ ຍາຍດວງກໍໄດ້ ປັດໆກວາດໆໄປຕາມນັ້ນລະ. ມີແຕ່ນັ່ງເບິ່ງ ນັ່ງເບິ່ງກໍພໍແຮງແລ້ວ ນັ່ງເບິ່ງບໍ່ໄດ້ດົນດອກ ແຕ່ວ່າມັນກໍບໍ່ມີເວລາເຮັດ ກໍຫຼຽວເບິ່ງຫັ້ນເບິ່ງນີ້ຢູ່ເນາະ ເວລາເຮົາບໍ່ວ່າງ. ຫຼຽວເບິ່ງກໍໄດ້ແຕ່ຫຼຽວເບິ່ງຫັ້ນລະ ຄັນເຮົາບໍ່ມີເວລາ. ມື້ນີ້ກໍເລີຍຊິຈັດການມັນ ຈັດການອອກຈັກເຄື່ອງ ເອົາອອກຈັກເຄື່ອງພີ່ນ້ອງ ຈັດເສື້ອຜ້າໜ້າແພໃຫ້ມັນເປັນຕາເບິ່ງຈັກໜ່ອຍ. ເສື້ອຜ້າໜ້າແພກໍຈັກແມ່ນຫຍັງຫຼາຍໆ ໃຫ້ມັນເປັນລະບຽບຮຽບຮ້ອຍເນາະ. ເອົາພໍເປັນລະບຽບຈັກໜ່ອຍກໍເອົາລະເນາະ. ບ້ານຍາຍດວງມີລູກມີຫຼານຫຼາຍຄົນ ຢູ່ນຳກັນຫຼາຍຄົນ ມັນກໍເລີຍຕ້ອງຮົກຕ້ອງຫຍັງແດ່ເນາະ. ຄັນບໍ່ເຮັດກໍຊິອີຊີອາຊາຢູ່. ມື້ນີ້ກໍເລີຍໄດ້ຈັດການ ເບິ່ງໄປນຳກັນເດີ ເຮືອນຊານສະຖານທີ່ເຮົາ ບໍ່ເຮັດຈັກເທື່ອກະຮົກກະດຳກະບໍ່ກ້ຽງບໍ່ມື່ນເນາະພີ່ນ້ອງ. ມື້ໃດກະລົງຄລິບເຮັດແນວຢາກແນວກິນ ມື້ນີ້ກະເລີຍຢາກເຮັດທຳຄວາມສະອາດລອງເບິ່ງ ເຮັດໄປນຳຖ່າຍໄປນຳພີ່ນ້ອງ. ພໍໄດ້ສົ່ງເຈົ້ານາຍລາວ ພໍໄດ້ເຈົ້ານາຍລາວເຫັນໃຈແດ່ຈັກໜ່ອຍ. ເອົາປ່ຽນຄອນເທັນໃໝ່ເນາະ ປ່ຽນກັບມາເຮັດທຳຄວາມສະອາດລອງເບິ່ງຊິເປັນແນວໃດ. ຢູ່ກັບໄຮ່ກັບນາເຮົາຫັ້ນລະ ໄປໄຮ່ໄປນາເຮົາກໍໄດ້ຄອນເທັນຢູ່ໄຮ່ຢູ່ນາ. ມື້ນີ້ຄືມາເຮັດຢູ່ບ້ານ ເຮັດທຳຄວາມສະອາດ. ເອົາ ສູ້ໆໄປເນາະ ແຕ່ລະຄູ່ລະຄົນ ແຕ່ລະເຮືອນລະຊານ ເຮົາກໍຕ້ອງໄດ້ເຮັດໄດ້ຈັດລະບຽບຮຽບຮ້ອຍ. ຄັນບໍ່ຈັດບໍ່ບາຍບໍ່ຈັບຈັກເທື່ອກໍຈັກຊິເປັນຈັ່ງໃດເນາະ ມັນກໍຊິຮົກຊິເຫ່ຍໄປ ອີ່ຫຍັງກໍໄດ້. ພໍໃຫ້ມັນເບິ່ງສີ ມີແຮງຕາຈັກໜ່ອຍ. ມາ ມາພີ່ນ້ອງ ມາເຮັດທຳຄວາມສະອາດຊ່ອຍຍາຍດວງແດ່ເດີ. ມື້ນີ້ກໍເມື່ອຍໆດອກ ພັກຜ່ອນວ່າຊັ້ນ ຍາຍດວງວ່າ. ພັກຜ່ອນ ແຕ່ວ່າກໍບໍ່ໄດ້ພັກຈັກເທື່ອດອກ ຜ່ອນກໍໄດ້. ນີ້ຄືການພັກຜ່ອນຂອງຍາຍດວງ. ຮັ່ງເມື່ອຍກໍໄປເຮັດວຽກເດີພີ່ນ້ອງ ເຮັດວຽກເຮືອນວຽກຊານ ບໍ່ແລ້ວຈັກເທື່ອ. ນັ່ງລົງບ່ອນໃດກໍເຫັນໝ່ອງຫັ້ນໝ່ອງນີ້ບໍ່ສະອາດ ເຮົາກໍໄດ້ລຸກຂຶ້ນໄປຄືເກົ່າ. ມັນຢູ່ຫຼາຍຄົນ ບໍ່ຄືຢູ່ໜ້ອຍຄົນ. ຢູ່ໜ້ອຍຄົນມັນສຳບາຍເດີພີ່ນ້ອງ. ອັນນັ້ນຜູ້ນັ້ນຈັບ ຜູ້ນັ້ນບາຍອັນນັ້ນອັນນີ້ອອກມາ ມັນກໍເວົ້າບໍ່ໄດ້ເນາະພີ່ນ້ອງ. ເຮົາກໍໄດ້ ຜູ້ເຮັດກໍເຮັດໄປ ຜູ້ມັກສະອາດກໍເຮັດໄປ ຜູ້ບໍ່ມັກສະອາດກໍເຮັດໃສ່ຫັ້ນລະ. ເປັນຈັ່ງຊັ້ນລະເນາະ ໜ້າທີ່ ນີ້ຄືໜ້າທີ່.